ଯାଇଛି ଆଜି ମତେ ଅମାନିଆ ଫଗୁଣ ତୋ ରଙ୍ଗରେ ମୁଁ ରଙ୍ଗି ଯାଇଛି ଏ ହୃଦୟ ଚାପି ରଖିଛି ମୁଁ ଯେ କେତେ କଥା ସବୁ କହିଦେବି ଆଜି ଖୋଲିକି ଫେରିଛି ମୋ ଜୀବନେ ଆଜି ଏତେ ଖୁସିରେ तो छड़ा कह मते आउ किए बुझे रे केमिति तो बिना मु बंचिबी ए जीवन इच्छा हुए मागिने भी मो भागर पृथ्वी हे सपन अधा गढ़ा हे पछे जी कि मु देखिबी।